ກາໂຄກເຫັດ ທາງໄປໄລ່. ລົດອີແຕັກຄູ່ຊີວິດ ນີ້ໂພນນີ້ເຫັດປວກອອກຫຼາຍນີ້ ປ່າໄມ້ທຳມະຊາດ ໂຄກເຫັດ. ອັນນີ້ກໍປ່າອ້ອຍ ປ່າອ້ອຍເພິ່ນດອກ ທາງຜ່ານໄປໄຮ່ຂອງຕົວເອງ ເຮັດການກະເສດ. ປ່າເຜັກ ປ່າຈິກ ປ່າຮັງ ປ່າຫຼາຍໆໄມ້ ໄມ້ກະໜວນ ໄມ້ບັກມ່ວງ ຫົວແມງວັນ ນີ້ ໄມ້ສີດາປ່າກໍມີເດ້ ໄມ້ບັກແຕ້ ໄມ້ບັກຫວ້າ. ບາງຄົນທີ່ບໍ່ຮູ້ຈັກຊື່ໄມ້ວ່າໄມ້ອີ່ຫຍັງແດ່. ອັນນີ້ກໍເປັນໄມ້ທົມນີ້ ອັນນີ້ເປັນໄມ້ຕິ້ວ. ອ້າວ ກໍຊິຮອດທາງແຍກໄປອີກຝັ່ງໜຶ່ງແລ້ວ. ຄລິບໜ້າກໍຕ້ອງໄປຕໍ່. ມາເຖິງໄຮ່ແລ້ວ ນີ້ ຊຸມນີ້ໃສ່ໄປມື້ວານນີ້ນະ ມື້ວານເອົາມາສາມຖົງບໍ່ແລ້ວ ມື້ນີ້ເອົາມາຫ້າຖົງ ວັນນີ້ມາຫ້າຖົງ. ນີ້ ໃສ່ປຸຍອ້ອຍນີ້ ເຮົາຊິປຸຍໄລຍະໂຕເລັ່ງມັນເນຍ ເພາະວ່າເຮົາຊິເອົາສູດ 21-78 ມາໃສ່ນະ ເພາະປຸຍລອງພື້ນເຮົາເອົາ 16-16-8 ມາໃສ່ປຸຍລອງພື້ນ ຕັ້ງແຕ່ເຮົາປູກໃໝ່ໆພຸ້ນ. ບັດນີ້ເຮົາຊິເອົາໂຕນີ້ ໂຕເລັ່ງນີ້ ໂຕເລັ່ງມັນເອົາ 21-78 ນີ້ ປຸຍຊອຍເມດນີ້ ບໍ່ໄດ້ໂຄສະນາໃຫ້ເພິ່ນດອກ ແຕ່ວ່າຫາກດີແນ່ນອນ. ນີ້ ເພາະວ່າມາເຖິງໄຮ່ແລ້ວ ພຸ້ນກະທ່ອມ ແຕ່ວ່າຫຍ້າກໍຕາຍດີດີເດ້ ຫຍ້າພຸ້ນ ຫຍ້າຮົກໆ ກໍຊິຍັງສ່ວນທີ່ນີ້ລົງໄປຂ້າງລ່າງພຸ້ນລະ. ຄາດວ່າແປງນີ້ແປດຖົງນີ້ ຄືຊິພໍ ແປດຖົງ. ແປງຝັ່ງນີ້ກໍ ແປງຝັ່ງນັ້ນອາດຊິ 10 ຖົງນັ້ນ ແປງຝັ່ງນັ້ນ 10 ຖົງ. ພຸ້ນ ແປງໃຕ້ໄປພຸ້ນກໍຄືຊິ 10 ຖົງ. ແປງຈາກໄອ້ຖັດຈາກນີ້ລົງໄປຫັ້ນກໍຊິປະມານຈັກຫົກຖົງ. ມັນຫຍ້າຮັດມັນຫຼາຍ ມັນກໍເລີຍຫຼຽງ ຫຍ້າຫຼາຍໆ. ບັດນີ້ມັນແລ້ງຫຼາຍເດ້ ຊ່ວງປູກໃໝ່ໆ ຍັງຂຶ້ນນ້ຳບໍ່ທັນ ບໍ່ເກີດ ເກີດແດ່ກໍຕາຍ ເພາະວ່ານ້ຳກໍເບິດ. ຊ່ວງໄລຍະເດືອນທັນວາ ກຸມພາ ນີ້ ເຮົາປູກ ເອົາ ຄລິບໜ້າພໍ້ກັນໃໝ່ ແຕ່ວ່າມື້ນີ້ຊິໃສ່ປຸຍໃຫ້ມັນແລ້ວ ແຕ່ວ່າມາຮອດສວຍໆມື້ນີ້.